Hi, good morning. Good morning. आज सकाळୁ उठी बसची केते सारा खेलना धरिकरी बहुत दुष्ट होजी पाठ नहीं खाली कुछ मोर गाड़ी गाड़ी हाँ ग्रीन गोटे गाड़ी पड़गला बेल पड़गला एटा ग्रीन एटा व्हाइट এটা হোয়াইট এইটা येलो এটা কোন এটা येलो Bantu. কই দিও Mama, Nana. এটা কো কালার Green. না येलो Nana. Green. ବହୁତ ଦୁଷ୍ଟ ହଉଛି ସକାଳୁ ଖାଇସାରିଲାଣି Kai. କଣ ଖାଇଲ Tutua. ଛତୁଆ ଖାଇଲ ଆଉ କଣ ଖାଇଲ Au amba. ନାଇଁ ଛତୁଆ ଅମୁଲ Apul. Nah. Nana. Bune. ସକାଳୁ ଖାଇକିରି ଗାଧେଇ ସାରି Kadi. ଏଇ କେତେ ସାରା ଖେଳଣାରେ ବସିଛି Nana. ଆଜି ପାଠ ନାହିଁ Nai. ମାମା ମୁଁ ପାଠ ପଢ଼ିବିନି Nai. ନାଇଁ Nah. ଆଉ ପାଠ କାଲି କ'ଣ ପଢ଼ିଥିଲ କ'ଣ ପଢ଼ିଥିଲ Kodi. ହଁ Kodi. ଏଫର୍ କ'ଣ Apple. ଆପେଲ୍ ବିଫର୍ Apple. ବିଫର୍ କ'ଣ Mama. ବିଫର୍ କ'ଣ Mama. ଆଜ୍ଞା Dadu. Aduh. Bui. ପାହାଚ ଉପରେ ବସିଛି ଗାଣ୍ଡି ଖସି ଯାଉଛି ମାମା ମୁଁ ପଡ଼ିଯାଉଛି ଏଫର୍ କ'ଣ ବାବା Aduh. Butuni. ହଁ ଉଠିବନି Aduh. Bui. ହଁ Aduh. Bui. ନା ପଡ଼ିବ କାହିଁକି ଏଫର୍ କ'ଣ Bui. ତମେ ଏଠି ବସୁନ ତମେ ସେପଟେ ବସୁନ Nemu eti mama. ହଁ ବସୁନ Mama. ହଁ ବସ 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 ଏଠି ବସ କ'ଣ କୁହ କୁହ Mama tuti. ହଁ Tuti. Itu bui. ହଁ ତମେ ଏଠି ଏପଟେ ବସୁନ Nemu eti. କହୁନ କ'ଣ Mu eti. Buti. ହଁ ତମେ ସେଠି Mu eti bui. ସେଠି ବସିଲେ ଖସିଯିବ ପାହାଚରେ ଖସିଯିବ ତଳକୁ ହେଲା କୁହ ଏପଟେ କ'ଣ Aduh. Mu tuti. ହଁ ଚୁଟି Tuti. Aduh batu. Mama. Aduh batu. Mama. ଏ ଧୂଳି ହଅନି ଜମା